ମଡ଼ା। ଏ ବୁକୁନି ଦିଟା ପିଠା। ପିଠା। ଏ ଆମର ବାବୁ ଲୋକର ଗୋଟେ ଖେଲେ। ଏ ମା, ତମର ଟୁକେଲ ଲୋକର ଦୁଇଟା। କାଣା ଦୁଇଟା ବୋଲସୁ? ଦିଅ। ଇ ମୁଇଁ ଯେ ଜାନି ପାରୁଛେ, ତୁଇ ଜାନି ନାଇଁ ପାରୁଛୁ ଗୋ। ତୋର କଥା ଶୁଣିଦେଲି ତୋର ବାବୁ, ଘୁଙ୍ଗ ନାଇଁ ଉଠବା ଲୋକ, କେନ୍ତା ଘୁଙ୍ଗ ଉଠବା? କ୍ୟା ଯେ? ଆରେ ମଗଶିର ମାସେ ଖେନି ପିଠା, କାଣା ବୋଇଲୁ? ମଗଶିର ମାସେ ଖେଲି ମଡ଼ା, ପୁଷ୍ପୁନି ଦିନେ ପିଠା। ପିଠା। ଆମର ବାବୁ ଲୋକର ଗୋଟେ ଖେଲେ, ଟୁକେଲ ଲୋକର ଦୁଇଟା। ହଏ ରେ ବରମସିଆ, ଭଗବାନ ଗୁଟେ ଛଚେ ସବକେ ଗଢ଼ିଛେ। ହଏ। ଆର୍ କାଣା ପଚାର ଦୁଇଟା ହାତ ବନେଇଛେ? ଏ ମା, ତମେ ଜାନି ନାଇଁ। ଆରେ ଟୁକେଲ ଲୋକର କାଣା ଦୁଇଟା ଜାଦା ହେଲା ତ? ହଏ ରେ ବେଡ଼ି, ଯେନ୍ଟା କହେବୁ ପାଞ୍ଚ ଲୋକ ହଁ ବୋଲୁଥିବା ବାରି କଥା କହେବୁ। ହଏ ଯେ। ଯେନ୍ କଥା କହେବୁ ପୁରାଣ ଶାସ୍ତ୍ର ତି ଥିଲା ବାରି କଥା କହେବୁ। ହଏ, ହଏ। ଯେନ୍ କଥା କହେବୁ ଲୋକକେ ବିଶ୍ୱାସ ଲାଗୁଥିବା ବାରି କଥା କହେବୁ। ଶୁନ୍ ତ। ତେବେ ଯାଇକରି ଆମର ଡଁଡ଼ ମାସ ମାସ ବୁକିଂ ଅଛେ ଗୋ ମା। ହେ ଦେ, ଇହାଦେ ଲିଷ୍ଟ ବନଉଥିନି, ଏପ୍ରିଲ ମାସେ 1ରୁ 30। ଶୁନ୍ ମୋର୍ କଥା। ଅଡ଼ି ନଡ଼ି କଥା କହବା କେତେ। ଭଗବାନ ଶୁନବା ଲାଗି କାନ୍ ଦେଇଛେ। ଦେଇଛେ। ଦେଖବା ଲାଗି ଆଁଖ୍ ଅଛେ। ଆଁଖ୍ ଅଛେ। ବାସ୍ନା ଶୁଙ୍ଘବା ଲାଗି ନାକ୍ ଅଛେ। ନାକ୍ ଅଛେ। ଚାବି ଚାବି ଖାଇବା ଲାଗି ଥୁତନା ଦେଇଛେ। ହଏ, ହଏ। ତଲେ ଉପରେ ଦାଁତ ଲଟକିଛେ। ଅଛେ ଗୋ। ତମର ମନୁଷ ପିଲାକେ ଦାଢ଼ି ଦେଇଛେ। ହଏ। ହାତ ଗୋଡ଼ ଅଛେ। ଅଛେ। ଆମର ଟୁକେଲ ଲୋକକେ ମେଛା ଅଛେ। ଏ ମା, ଯାହାକେ ଭଗବାନ ଯେନ୍ତା ଗଢ଼ିଛେ, ହେନ୍ତି ଏକା ସବୁ ଦେଇଛେ। ଆର୍ ଆମର କାଣା ଦୁଇଟା ଜାଦା? ନାଇଁ ଜାନି ପାରଲ? ନାଇଁ। କହବାକେ ପଡ଼ବା ବଲ୍। କହେବୁ ନାଇଁ। ଏ ମା, ତମର ଟୁକେଲ ଲୋକ ମାକେ ଛାଡ଼ି କରି ଗଲେ ଶାଶଟେ ପାଏସନ୍। ଶାଶଟେ ମିଲସି। ବୁଆକେ ଯଦି ଛାଡ଼ି କରି ଯିବୁ ବେଲେ ଶଶୁରଟେ ପାଏବୁ। ଶଶୁରଟେ ମିଲସି। ଭାଇକେ ଛାଡ଼ି କରି ଯିବୁ ବେଲେ ଦିଅରଟେ ମିଲସି। ଦିଅରଟେ ପାଏବୁ। ବୁହେନକେ ଯଦି ଛାଡ଼ି କରି ଯିବୁ ବେଲେ ନନଦଟେ ପାଏବୁ। କେଟାକେ ଛାଡ଼ି କରି ଗଲେ ମୁନୁଷ ବଲବାଟା ମିଲସି ଜାନସୁ? ଘୋଡ଼ା କୁଟ ଡବା। ହଟ୍ ରେ ବେଡ଼ି। ଇହାଦେ ତମେ କାଣା ଲେଖୁଛ? ଇଛାନ୍ ତ ମୁଇଁ ଲେଖୁଛେ ମହାନନ୍ଦ। ମହାନନ୍ଦ। ଯଦି ବି ମହାନନ୍ଦ ଲେଖୁଛୁ ବୋଇଲେ ଆମର ଦୀପ ଘରକେ ଖଟି ହେଲେ କାଣା ଲେଖବୁ? ଦୀପେନ୍ ତ ଲେଖବାର ପଡ଼ବା। ଦୀପ ଲେଖବୁ। ଆମେ ଯଦି ଘର ଜୁଆଁ ଗଲେ ବି ତ ମହାନନ୍ଦ ନାଇଁ ଲେଖୁ। ଦୀପକେ ଦୀପ। ଟୁକେଲ ଲୋକର ବଂଶ ଦୁଇଟା ରେ ବେଡ଼ି, ମା ଘର ଗୋଟେ ବଂଶ ଆରୁ ଖଟି ଯିବୁ ବୋଇଲେ ସ୍ୱାମୀ ଘର ଗୋଟେ ବଂଶ। ଓହୋ, କେତେ ଦୂର କେ କିନ୍ଦ୍ରି କଥା କହୁଛେ। ମୋର୍ ନା ପରେ କିନ୍ଦ୍ରଉ ଗୋ। ମାମୁ ଗୋ, ଓ। ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲାନି ତମର। ଇ ବୁଦ୍ଧି ଚତୁରୀ ଆସ ଝାଙ୍କରି ଗୋ ଡାକୁଛେ ଥରକେ ଥର। ମତେ କେହେ ନାଇଁ ଚିହ୍ନବା, ସେ ପିଲା ଏକା ଚିହ୍ନିଛି। ଇ ମୋକେ ଯେ ସମସ୍ତେ ଚିହ୍ନୁଛନ୍ ଆର୍ ତୋକେ ନାଇଁ ଚିହ୍ନବାର୍ ଗୋ। ଗାଁ କେ ଦୁଇ ପହର ପାରୁଟି ବିକି ଯାଉଛୁ, କାଁ ଯେ ନାଇଁ ଚିହ୍ନବେ? ଏ ମା, ଇ ରୋଡେ ଡେଲି ଆନା ଜାନା ରେ, ବେଡ଼ି ଭିତର। ଆଗୋ ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲାନି ତମର। ଇ ଦୁତି ଚତୁରୀ ଆସ ଝାଙ୍କରି ଗୋ ଡାକୁଛେ ଥରକେ ଥର। ଏ କିଏ କେନେ ଭେଲ କାଣା ହେଲା? ଦୁତି ବଲି କେ ଡାକୁଛେ ପିଲା କାନା ଶୁଭିଲା। ଦୁତି ବଲି କେ ଡାକୁଛେ ମାମୁ କାନା ଶୁଭିଲା। ମାମୁ ଗୋ, ଆଗୋ ସେ ନନ୍ଦ କୁମର ସେ ଜଗାଦାର ଡାକୁଥିବେ ଫେର୍ ମତେ। ଆର୍ ଫେର୍ ଯାସି ଚାଲି ଗୋ, ଆର୍ ଆତ୍ମି ଫିରି ମା ଡାକୁଛେ କେତେ ନି କେତେ। ଆସ ତାଲ୍ ତ। କେନ୍ତା କର? ଆଗୋ ସେ ନନ୍ଦ କୁମର ସେ ଜଗାଦାର ଡାକୁଥିବେ ଫେର୍ ମତେ। ଫେର୍ ଯାସି ଚାଲି ଗୋ, ଆର୍ ଆତ୍ମି ଫିରି ମା ଡାକୁଛେ କେତେ ନି କେତେ। ଏ କିଏ କେନେ ଭେଲ କାଣା ହେଲା? ଦୁତି ବଲି କେ ଡାକୁଛେ ମାମୁ କାନା ଶୁଭିଲା। ଦୁତି ବଲି କେ ଡାକୁଛେ ପିଲା କାନା ଶୁଭିଲା। ମାମୁ ଗୋ! ଆମେ ଡାକି ନାଇଁ ପାରୁ। ନାଇଁ ପାରୁ ନା ଡାକି। ଦେଖ ତ କେନ୍ତା ନେତେ ଡାକଲା ଯେ। ହଁ, ହଁ। ବିଲକୁଲ ନାଇଁ ଜାନତେ। ଏ ମା, ତାର ମୁଲୁ ମୁଲୁ ସୋର ନାଇଁ ପା ପୁତା। ହେ ପିଲା ମତେ ପାସରି ଯାଇଥିବା ନ। ଫେର ପାସରୁ ବାର୍ତା ବି। ହଁ। ଡାକି ଦେଖସି ନାଇଁ କେଁ? ଇ କାଁ ହେଲା ଯେ କଲା କାହ୍ନୁ ଦେଲ ପାସରି, ଇ ମତେ ଗଲେ ନ ଭୁଲି। ଦେବୀ ଥିଲେ ମୋର୍, ହଁ, ହଁ। ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କାଁ ହେଲା ଯେ କଲା କାହ୍ନୁ ଦେଲ ପାଥରି। ଆରେ କାଁ ହେଲା ଯେ କଲା କାହ୍ନୁ ଦେଲ ପାଥରି, ମତେ ଗଲେ ନ ଭୁଲି। ଇ କଥା ଦେଇଥିଲେ ମୋର୍, ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଇ ରଖିଛେଁ ମଲି ଫୁଲର୍ ହାର ହେ ଶ୍ୟାମ ଘନ। ଇ ଲଗାମି ବାସ ଚନ୍ଦନ ହେ ଶ୍ୟାମ ଘନ। ଇ ରଖିଛେଁ ମଲି ଫୁଲର୍ ହାର ହେ ଶ୍ୟାମ ଘନ। ଇ ଲଗାମି ବାସ ଚନ୍ଦନ ହେ ଶ୍ୟାମ ଘନ। ରାଧେ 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 ରାଧେ। ହେଲା ଯେ କଲା କାହ୍ନୁ ଦେଲ ପାଥରି, ମତେ ଗଲେ ନ ଭୁଲି। ଇ କଥା ଦେଇଥିଲେ ମୋର୍, ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର୍, ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଇଏ ଦେଖିଛ କହିଦେ ତମ କାହ୍ନୁ ଆସିଛନ୍ ଗୁପେ ବଲି। ରଖିଛେଁ ଦହିକେ ନାଚର ଗୋ, କାହ୍ନୁକେ ଖୁଏଇ ଦେମି ବଲି। ଇଏ ଦେଖିଛ କହିଦେ ତମ ଗୁପେ ଆସିଛନ୍ କାହ୍ନୁ ବଲି। ରଖିଛେଁ ଦହିକେ ନାଚର ମୁଇଁ, କାହ୍ନୁକେ ଖୁଏଇ ଦେମି ବଲି। ମୋର୍ କଥାକେ ଭୁଲି ଗଲେ କେହେଁ ଶ୍ୟାମ ଘନ। ମୋର୍ କଥାକେ ଭୁଲି ଗଲେ କେହେଁ ଶ୍ୟାମ ଘନ। ରାଧେ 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 ରାଧେ। ଆର୍ ବାଟ୍ ଦେଖୁଛେଁ କେବେ କାହ୍ନୁ ଆଏବେ ବଲି। ଆର୍ ବାଟ୍ ଦେଖୁଛେଁ କେବେ କାହ୍ନୁ ଆଏବେ ବଲି। ଇ କଥା ଦେଇଥିଲେ ମୋର୍, ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଆର୍ କଥା ଦେଇଥିଲେ ମୋର୍, ଜୀବନ ଧନ ମୋର୍ କେଶବ ମୁରଲୀଧାରୀ। ଇ ମାଇ ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୁହ ପିରତି। ଆଗୋ ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଇ ମାଇ ଶ୍ରମେ ମହତନ୍ତି କୃଷ୍ଣ ମାୟାରେ ଗୋ, ଇ ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟେ। ଦୂତିକାକୁ